ຕອນນີ້ເຮົາກຳລັງຊິໄປເບິ່ງໝາກມ່ວງກັບອັນອີ່ຫຍັງເກາະ ໝາກໄຟ ຈັກຊິມີບໍ່ມີ ໄປເບິ່ງເດີ ວ່າຊິໄດ້ບໍ່. ໄປໆໆ ເອົາ ອຸດສ່າເອົາກ້ອງມາໃສ່ເດ້ ຢ້ານມັນບໍ່ໄດ້ ຈັກຊິໄດ້ບໍ່ໄດ້. ຮ້ອນຫຼາຍທາງພີ້ ແບບອາກາດຮ້ອນ. ອັນນີ້ບັນຍາກາດຢູ່ບ້ານໆ ເນາະ ກະເຮືອນຄົນກະຫຼາຍເລີຍແຫຼະ ແຕ່ວ່າໝາກຫຸ່ງກະເຮົາບໍ່ໄດ້ປູກດອກ ຢາກກິນກະໄປລັກເອົາສວນເຂົາເຈົ້າແຫຼະ ຊີວິດງ່າຍໆ. ໄປໆ ບໍ່ຫຍອກ ບໍ່ຫຍອກ ບໍ່ຫຍອກ. ໄປ ໄປກັບຈູເນຍນ້ອຍ. ກົກໝາກກົບກໍມີເດ້ນີ້ ກົກໝາກກົບນີ້ ນີ້ນະ ເຄີຍກິນບໍ່? ເດ້ ເຂົາເອີ້ນໝາກຫຍັງກໍຢູ່ໄທ ໜ່ວຍນ້ອຍໆນະ ໝາກກົບບໍ່ເນາະ ທິງ. ແຊບ ຫວານໆ. ເດ້ ຍັງເຫຼືອທາງນັ້ນກໍໄດ້ ຫາກັນເດີ. ເຮົາເຫັນໝາກໄຟຢູ່ໃສບໍ່ຮູ້ ຈັກແມ່ນບໍ່ແມ່ນ. ເຮົາກຳລັງຊິໄປ ຮະ ໝາກໄຟບໍ່? ໝາກແງວ ໝາກແງວ ໝາກແງວທາງໃດວະ? ເຫັນອີ່ຫຼີບໍ່? ແມ່ນບໍ່? ອັນນັ້ນບໍ່? ມີຕົ້ນໜຶ່ງຢູ່ເນາະ. ຮະ? ເຝົ້າ ເຝົ້າ ຢູ່ໃສ? ອັນນັ້ນຫັ້ນຫວາ ແດງໆນີ້ບໍ່? ແມ່ນນະ ຕົ້ນໃດ? ອັນນັ້ນເດ້ ໝາກຫຍັງອັນນັ້ນຫະ? ໝາກແງວຄືກັນ. ໂອ້ຍ ເຮົາມາແລ້ວ ແລະລ່າສຸດມາເຮົາກໍຕິດຊ້ຳ ຕິດເຊີງ ໃນສວນນີ້ເຫຼືອວະ? ເຂົ້າທາງໃດ? ເຂົ້າທາງນີ້ບໍ່? ເຂົ້າທາງນີ້ຕິ? ໄປພີ່ນ້ອງ. ເຮົາກະໝຸ່ນ ປ້າ ບອກເລີຍວ່າ ເຂົ້າມາໄດ້ໄໝ? ບໍ່ຍອມເຂົ້າອີກແລ້ວນີ້ ປ້າ ປ້າ ແດງຈຶ່ງຂຶ່ງຢູ່ພີ່ນ້ອງ ມາໄດ້ໄໝ? ບໍ່ຍອມເຂົ້າມາອີກ ໂອ້ຍ ຕາຍເລີຍ ນີ້ ໄມ້ເຮົາເຖິງບໍ່? ໄດ້ຊະບໍ່? ເດ້ ປ້າ ເຫຼືອງແດງ ແມ່ນໆໆ ຖ້າເກັບ ໄດ້ບໍ່? ເຖິງບໍ່ໄມ້? ນີ້ແຫຼະຂອງແຊບ ຂອງແຊບ ເຖິງບໍ່? ປ້າ ມັນສູງແຮງອີ່ຫຼີ ນີ້ເຮົາຕ້ອງເອົາງ່ານີ້ມາ ເອີ ຂ້ອຍຂຶ້ນເອົານີ້ ຂ້ອຍບໍ່ມີຫຍັງນີ້ ບິດເອົາ ບິດເອົາເລີຍ ຂຶ້ນໄດ້ຊະບໍ່? ຕົກ ໄມ້ເຮົາມັນອັນນີ້ຢູ່ບໍ່? ນີ້ ເອົາ ເອົາໝາກມ່ວງນຳ ເອົາແຫຼະ ເອີຍ ມີກົບໝາກແງວ ດິນເຮົາພັດບໍ່ມີເນາະ ອຶບ ວ້າຍ ເກັບເບິ່ງດູ ມັນສົ້ມບໍ່ ຫຼືມັນແຊບ? ເອົາໄປໃຫ້ຕາກ້ອງຊິມເບິ່ງກ່ອນ ໃຫ້ປ້າປ້າຊິມເບິ່ງກ່ອນ. ໂອ້ຍ ມັນບໍ່ໄດ້ອັນສັບໄມ້ມາເນາະ ເຮົາກໍໄດ້. ກ້ອຍແຈ່ວວ່າຊີ້ນະ. ສົ້ມບໍ່? ໝາກອີ່ຫຍັງກໍ ອັນ ຄືເຫັນຂ້າງໆ ເຂົາເຫັນມີໝາກໄຜ່ນະ. ອ້າວ ບໍ່ໄດ້ ມັນຕ້ອງໄດ້ສອດໄມ້ຕິອັນນີ້ຮະ. ເອົາມາ ໄມ້ເຮົາບໍ່ໄດ້ເຮັດແຫງມ. ເອີ ມັນເປັນໄມ້ເຮົາບໍ່ໄດ້ແຫງມອັນນີ້. ອີປາມັນຫຼົ່ນໝົດແລ້ວ ມັນສຸກແລ້ວ. ໂອ້ຍ ຊິບໍ່ໄດ້ກິນບັດນີ້ເລີຍ. ຂໍຢາກ ມັນຄືໝາກຫຍັງອັນນີ້ຮະ? ຂໍບໍ່ຢາກເນາະ ເບິ່ງເດີ ຊິຊິມໃຫ້ເບິ່ງ. ເໝາະກັບແກ່ເຮົາຖືພາ. ເຜັດປະສົມແທ້. ຫາກະສີແຂ້ວ ຫາກະອາບນ້ຳແລ້ວ. ປ້າ ໂຕຫວານ ບໍ່ແມ່ນວ່າສົ້ມຫວານ ກິນເນາະ. ເອົາມາຊິມໝາກໜຶ່ງ. ໂອ້ຍ ບໍ່ແມ່ນແລ້ວແຫຼະ. ສົ້ມດີ. ໂຕ ອ້ຍ ບໍ່ໄຫວດອກ ໄດ້ກໍເອົາມາບົ່ມໄວ້. ນີ້ ໂຕນີ້ກໍສຸກແລ້ວ. ຫັ້ນເດ ເທິງບໍ່? ໄມ້ສັ້ນໂພດ ບິດລົງມາເລີຍ ສາມໜ່ວຍ ໄດ້ບໍ່? ໂອ້ ບໍ່ມີຕະກ້ອເນາະ ເດ້ ມັນເຫຼືອງແລ້ວ. ເອີຍ ເອົາລົງມາກ່ອນ ມາ. ເອີຍ ຕະເລນ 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 ເອົາມາບົ່ມໄວ້ ໃກ້ສຸກແລ້ວ. ໂອ້ຍ ເຫຼືອງແລ້ວ ເຫຼືອງແລ້ວ ພີ່ນ້ອງ ເຫຼືອງແລ້ວ. ມັນພໍອັນນີ້ແລ້ວກໍບົ່ມໄວ້ ແຕ່ວ່າມັນກໍເລີ່ມເຫຼືອງແລ້ວເດ້ນີ້ຫະ ແກ່ແລ້ວ. ໄດ້ສອງໜ່ວຍແລ້ວ ເຫຼືອງບໍ່ບະ? ເບິ່ງ ເບິ່ງ ບົ່ມສຸກບໍ່? ເອົາ ຫວານບໍ່? ເດ້ປະ ມັນເຫຼືອງແລ້ວ ເອົາລົງມາເລີຍ. ໂອ້ ກົ້ນນະ ເດ້ ຕົ້ນນະ ສອງໜ່ວຍນະ ກໍເຫຼືອງແລ້ວ ກົ້ນມັນໜ່ວຍດຽວໂຄໂລ. ຊອດບໍ່? ຍັງດິບຢູ່ໂຕນີ້ ນີ້ນະ ມັນຢາກບາງເນາະ ກໍວ່າ ແບບມັນຢາກອັນນັ້ນເລີຍ. ນີ້ເບິ່ງ ເບິ່ງ ເອົາໂຕນີ້. ມັນຢາກເຫຼືອງແລ້ວໂຕນີ້. ຕົ້ນກໍແກ້ມແດງ. ເອົາໄປເກັບ. ແດງບໍ່? ແດງ. ແດງບໍ່? ໂອ້ຍ ເມື່ອຍແລ້ວ ບໍ່ໄຫວ. ແດງບໍ່? ນີ້ ບຸນຍົງມາຫັກແມ່ນເອົາໄວ້ນີ້ ຕົວມັນແດງເລີຍ. ຊິເອົາອັນນັ້ນມາໃສ່ເອົາ. ເຫຼືອງເລີຍປະ? ແປັບດຽວກໍສຸກ. ເອົາມາບົ່ມເອົາ. ນີ້ແຖວນີ້ຍັງຫຼາຍຢູ່ນີ້ ມັນຍັງແດງຢູ່ເນື້ອມັນຫະ. ໂອ້ ຄັນມັນຂຶ້ນໄດ້ສະບາຍເລີຍ. ເອົ້າ ຕົກ ບໍ່ແຕກບໍ່? ແຕກ. ໂອ້ຍ ມີແຕ່ແຕກ. ມາ ເອົາມາກິນສົ້ມ. ນີ້ພີ່ນ້ອງ ໝາກມ່ວງ ໂຕນີ້ຫາສຸກເລີຍເນາະ. ເຮົາຈະມາເບິ່ງມັນຫວານບໍ່. ໂອ້ ໄດ້ບັກຫຼາຍ. ໂອ້ຍ ນີ້ໂຕນີ້ສຸກເລີຍ ສູນໜ້ອຍໜຶ່ງກໍແຕກເລີຍ. ບໍ່ໄດ້ເອົາມີດມາ. ປາກແກະ ປາກແກະ. ຊິມເບິ່ງມັນຫວານບໍ່. ໝາກມ່ວງແບບທຳມະຊາດ ບໍ່ໄດ້ມີປຸຍເດ້. ມັນສຸກໝົດແລ້ວ. ຫາກໝາກມ່ວງອັນນີ້ມັນສຸກ ມັນຊິແບບບໍ່ອັນນັ້ນຫັ້ນນະ. ອ່ອນແລ້ວ. ໂອ້ຍ ມັນເລະ. ເບິ່ງດູຫາ ມັນຕົກຖືກອັນນະ. ນີ້ ໂຕນີ້ກໍສຸກຄືກັນ ມັນອ່ອນ. ສຸກບໍ່? ບໍ່ແຕກຊ້ຳ. ໂຕນີ້ກໍສຸກ. ຫວານແຫຼະ. ຊິມບໍ່? ກິນກ່ອນ ກິນ. ເອົາ ກິນກ່ອນ. ຫວານ ກິນກັບເຂົ້າກໍໄດ້. ຖ້າບໍ່ມີນ້ອງນີ້ ຕົ້ນຊ່ຳນີ້ ໂອ້ຍ ສະບາຍ ຊິວໆ ຂຶ້ນເລີຍ. ຮະ ບໍ່ຕົກ. ໂຕນັ້ນກໍສຸກ. ມາແມ່ນດູທິງ. ໂຕດິບ. ແມ່ນບໍ່? ເບິ່ງດູ. ດິບ. ສຸກບໍ່? ສຸກເສີຍ ເອົາມາ. ແບບວ່າມັນນຸ້ມໆ. ໂຕໃດອີກບາດນີ້ເບິ່ງ. ອ້າຍບອກຕື່ນແຕ່ເຊົ້າແລ້ວມາເກັບງົວມັນກິນ. ເບິ່ງເຂົາໄມ້ແກງເອົາ ເຫັນບໍ່ໄມ້. ບັກນັດໃນໃສ? ບັກນັດເມືອແລ້ວ. ຕົ້ນໃດ? ນີ້ ເອົາມາໃຫ້ປ້າປ້າຍັດເຂົ້າໂປກນີ້ ສຸກເລີຍ ໝາກມ່ວງຊໍບ້ານເຮົາ. ລາວໃຫ້ເອີ້ນໄປເອົາໝາກມ່ວງ ອັນ ໝາກແງວເດ້ ເອົາເບິ່ງໄໝ ອ່ອນໆ ປ້າ. ເອີ ຍັດໂບກກັບເຂົ້າ ແຊບໄດ໋. ເອີ ໜຶ້ງເຂົ້າໜຽວແລ້ວຍັດໂບກ. ນີ້ແຫຼະໝາກມ່ວງ ໂອ້ນະ ມັນເປັນໝາກມ່ວງອ່ອງໆ ແລ້ວມັນແຕກ. ເອົາມາບົ່ມ ຊິເອົາມາຝາກເມືອໃຫ້ອັນແມ່ຕູນຢູ່ບ້ານ. ນີ້ໃຊ້ເດັກນ້ອຍນະ ມາເກັບໝາກ ສູນກະໂຊ ສູນກະຕົກ. ເບິ່ງສັ່ນເອົາກະໄດ້ ຖິ້ງຊະນະ ຖິ້ງເອົາໄມ້ເຮົາພາດ. ຂຶ້ນບໍ່ໄດ້ ບໍ່ໄດ້ ບໍ່ໄດ້. ໄດ້ ເອົາໄປ ຂຶ້ນໄປ ລະວັງຕົກເດີ. ປ້າ ມັນຕົກເອງນີ້ຫະ ເອົາມາເອົາ. ປ້າ ຊິສັ່ນໃຫ້ນີ້ຫັ້ນ. ໂອ້ຍ ມັນເລີ່ມເນົ່າແລ້ວນີ້ ເລີ່ມແລ້ວ. ລະວັງງົວ ເອົາແມ່ເຮີ້ຍ ງົວກະຍາກ ງົວກະມາຫາກິນ. ເອີ ຕົກ ເຫັນບໍ່? ໂອ້ຍ ມັນເນົ່າແລ້ວ ອະ ຢາກກະກິນອະ. ເອົາປະ ໂອ້ຍ ເຮີ້ຍ ໄປເອົາອັນນັ້ນມາແດ່ ກ່ອງ ລາກກ່ອງມາແດ່ເຮີ້ຍ. ຊິບໍ່ທັນໝູ່ ຍ້າຍກ່ອນ. ໂອ້ຍ ຝົນຕົກແລ້ວໃດ໋. ເກັບໄປແມ ເມືອກິນ. ໄດ້ຫຼາຍປານໃດ? ໄດ້ຫຼາຍເຕີບແຫຼະ ງົວກໍພໍງົວເດ້. ເຮົາກໍຊິຍູ້ໃສ່ລໍ້ໄປຂາຍກັບໂຕໂຕ້ ໄປນັ່ງຂາຍຕະຫຼາດເນາະ. ໝາກມ່ວງນີ້ເດ້ ເຕັມແກັດເລີຍ. ບາດນີ້ເຮົາກໍຊິຍູ້ໃສ່ລໍ້ໄປຂາຍ. ໂຕນີ້ເຂົາເຈົ້າແກງແລ້ວມັນແຕກ ຊິເອົາໃຫ້ງົວກິນ. ໝາກແງວກໍເປັນພວງຢູ່ ລົງມາໄວ້. ເອົາບໍ່ໄດ້ເນາະ ໝາກແງວນະ ເຂົາຂຶ້ນເອົາຫັ້ນແຫຼະ. ໂອ້ຍ ຢູ່ຕະຫຼາດຫາ